ລັງເຮັດແກງໜໍ່ໄມ້ພີ່ນ້ອງເອີຍ ເປັນຈັ່ງໃດ ກຳລັງ ຈະກິນບໍ່? ຢາກແນວກິນເຮົາກັນນີ້ແຫຼະ ບໍ່ມີຫຍັງຫຼາຍ ອາຫານບ້ານນອກຄອກນາ ອາຫານ ບໍ່ມີຫຍັງຫຼາຍ ແຕ່ລະມື້ແຕ່ລະເວັນ ວ້າ ວ້າ ໃສ່ໝາກອຶ ໃສ່ໝາກບວບ ໃສ່ເນື້ອ ໃສ່ເນື້ອ ໃສ່ຊີ້ນໝູພີ່ນ້ອງເອີຍ. ເຊື່ອວ່າຫຼາຍຄົນເຫັນແລ້ວຊິຢາກນຳ. ໂອ້ຍ ກຳລັງແກງໃກ້ສຸກແລ້ວ. ມາເດີ ມາເດີ ໃຜຢາກນຳພີ່ນ້ອງເອີຍ ໃຜຢາກນຳກໍຕາມມາ. ວ້າ ໃສ່ປາແດກອີກຈັກໜ້ອຍໜຶ່ງ. ຫອມປາແດກ ປາແດກ ປາແດກ ປາແດກນົວ. ເບິ່ງອັນນີ້ໄປກ່ອນເດີພີ່ນ້ອງເອີຍ ບໍ່ຕ້ອງເບິ່ງດອກຄົນ. ຈະແກງໜໍ່ໄມ້ນີ້ ຈົວະ ຈົວະ ຈົວະ. ແກງນີ້ແຫຼະ. ໃສ່ເຫັດເຟືອງນຳພີ່ນ້ອງເອີຍ ໃສ່ເຫັດເຟືອງດ້ວຍ. ພາສາໄທເອີ້ນຫຍັງວະ ເຫັດຟາງບໍ? ພາສາບ້ານເຮົາກໍເອີ້ນເຫັດເຟືອງ ພາສາລາວເນາະ ເຫັດເຟືອງ ເຫັດເຟືອງ. ໂອ້ຍ ຝາກກົດໄລກົດແຊເປັນກຳລັງໃຈໃຫ້ເດີພີ່ນ້ອງ ຝາກຕິດຕາມໃຫ້ເດີ ໃຜທີ່ເບິ່ງຄລິບນີ້ ໃຜເຫັນແລ້ວກໍຝາກຕິດຕາມ ຝາກຕິດຕາມແດ່ ຂອບຄຸນຫຼາຍໆເດີທີ່ເບິ່ງ ໃຜທີ່ເຂົ້າມາເບິ່ງຄລິບກໍຂອບຄຸນຫຼາຍໆຄັບ ຕາດຳໆ ຝາກເປັນກຳລັງໃຈໃຫ້ດ້ວຍນະຄັບ.